ໃສ່ ອີຫຍັງນີ້? ສະບາຍດີ. ໂດຍ ສະບາຍດີເດີ. ເອົາປະຕູ. ແມ່ນຫຍັງນະ? ວ່າຕົວຢ່າງວ່າມີໂອກາດ ຫຼືມີເວລາ. ບໍ່ຮູ້ ບໍ່ເຄີຍໄປ. ແຕ່ວ່າຢາກໄປບໍ່? ຢາກໄປຢູ່. ນັບແຕ່ເກີດມາບໍ່ເຄີຍໄປບໍ່? ບໍ່. ມີໂອກາດມື້ໜ້າເດີ ຊິພາໄປ. ໂດຍ. ມີເງິນມີຄຳຫັ້ນລະ ຄັນນ້ອງມີກໍຊິພາໄປ ແຕ່ອ້າຍບໍ່ມີ. ເວົ້າດີໆເດ້. ໂດຍ ຂອບໃຈຫຼາຍໆ. ອັນນີ້ໃຫ້ລູກ ອັນນີ້ໃຫ້ແມ່. ກັນຫັ້ນແຫຼະ ລູກແມ່ກິນໄດ້. ບໍ່ແຫຼະ. ແປກເນາະ. ຮະ? ຄືນ້ອງຕ້ອງຊື້ແຍກເນາະ. ເອົ້າ ລູກນ້ອຍ ລູກນ້ອຍ ອັນນີ້ນີ້ແມ່ເຮັດຂອງກິນໃຫ້ລູກ. ນີ້ລູກແຮ່ງມັກກິນ. ນີ້ ນັ້ນ ສະແດງວ່າ ຮູ້ໃຈ. ເອົາໃຈບັກຄຳນ້ອຍ. ເດີ ພໍ່ພີ່ນ້ອງເນາະ ເປີດພາບມາທີ່ບ້ານນ້ອງໜູ. ເອົ້າ ຄືຍິນສຽງທາງນັ້ນ? ຜິດປົກກະຕິນະ ບໍ່ມີສຽງນີ້. ຄັນນ້ອງໜູຢູ່ມັນກໍຕ້ອງມີສຽງ ພີ່ນ້ອງເນາະ. ກາບທັກທາຍສະບາຍດີເດີ ພໍ່ພີ່ນ້ອງເບິດສູ່ຄູ່ສູ່ຄົນ ພີ່ນ້ອງເນາະ. ຕອນນີ້ກໍຢືນຢູ່ຕໍ່ໜ້າເຮືອນນ້ອງໜູ ພີ່ນ້ອງ. ບ່າວຕູນມືກ້ອງ ອ້າຍນົງຕັດຄລິບ ພີ່ນ້ອງ. ໄປ ຮັລໂຫຼ ຮັລໂຫຼ ສະບາຍດີເດີ. ມີໃຜ? ຮະ? ແນວໃດກະ? ບໍ່ຢູ່. ບໍ່ຢູ່. ເອົາ ລາວໄປໃສ? ລາວໄປເຮືອນແມ່ຕຸລາ. ເບິ່ງ ຂ້ອຍຊິໂທຫາລາວ. ໂດຍ ໂດຍ ໂດຍ. ພໍດີໃຫ້ນ້ອງເພິ່ນໂທຫາ. ສົມພໍງຽບ ປົກກະຕິບໍ່ໄດ້ງຽບເດ້ ເຈົ້າເບິ່ງ. ເຮືອນນ້ອຍກໍຢ່າ ແຕ່ຮູ້ສຶກອົບອຸ່ນເດ້. ຄິດວ່າມີສຽງຕູ້ສຽງເພງ. ບໍ່ ລູກແລ່ນໃຕ້ແລ່ນເໜືອ. ບໍ່ ແລ່ນໃຕ້ແລ່ນເໜືອເດ້. ຢຸດຄລິບກ່ອນກໍໄດ້ ລໍຖ້າເນາະ. ໂອເຄ. ໂອ້ ມາແລ້ວ ໂອ້ນະ ພີ່ນ້ອງເອີຍ ຊູມບໍ່ໄດ້ ຈຳເອົາ ຖ່າຍຄລິບເດີ. ຖ່າຍຄລິບເດີ. ໂດຍ ສະບາຍດີ. ຕົກໃຈ. ຮະ ຢ່າຟ້າວ ຢ່າຟ້າວ ມາພີ້. ອີຫຍັງເກາະ ຄືວ່າມາໃສ່ລົດເລີຍ? ໂອ້ ໃສ່ ອີຫຍັງນີ້? ສະບາຍດີ. ໂດຍ ສະບາຍດີເດີ. ເອົາປະຕູ. ແມ່ນຫຍັງນະ? ໄມ້ ເບິດທຸລະແລ້ວ. ສົມພໍບໍ່ເຫັນ. ໂອ້ ຂ້ອຍເຮັດກິນນຳລາວ. ຮະ? ເຮັດກິນນຳອີປ້າ. ໂອ້ ໂຕນີ້ບໍ່? ແມ່ນຫຍັງນີ້? ຜັກ. ສະບາຍດີເດີ ອ້າຍນ້ອງເດີ. ໂດຍ ຄ່ຳມັນຈະມືດແລ້ວໄດ໋ ບັນຍາກາດ ຄ່ຳມືດຕື່ນຕາແລ້ວ. ເບິ່ງຢູ່ບໍ່ຄລິບອ້າຍ? ເບິ່ງຢູ່. ສະບາຍດີ. ຄລິບຫຍັງ? ໄດ້ຢູ່ບໍ່ ຢູທູບ ຄືເກົ່າ? ເອີ ໄດ້ຢູ່ ໄດ້. ໄດ້ແລ້ວ. ໂດຍ. ແນ່ ອ້າຍນ້ອງເຮັດໃຫ້. ເອີ ບໍ່ໄດ້. ບໍ່ຄືບໍ່ເຈັບເຮັດໃຫ້ເດ້ ບໍ່ເຈັບບໍ່ຄັກ ເຮັດບໍ່ເປັນ. ບໍ່ແມ່ນ ບໍ່ເກັ່ງປານໃດ. ແຕ່ຊອບແວແຕ່ດົນນະ ບໍ່ແມ່ນ. ແມ່ນບໍ່? ລາວບໍ່ທັນອັບເດດບໍ່? ເອີ ອ້າຍໄປອັບເດດຊື່ໆ. ຕັ້ງສອງບໍ່? ບໍ່ ບໍ່ ອັບເດດຊອບແວໃຫ້ເພິ່ນເບິ່ງ ອ້າຍນະ ເບິ່ງຄລິບ ປັນວິວໃຫ້ແດ່. ເບິ່ງທຸກຄລິບ. ຜັກອີຫຍັງເຈົ້າປະໃນລົດ? ເປັນຫຍັງຄືປະໃນລົດອ້າຍນ້ອງ? ເອົາໃຫ້ພວກອ້າຍ. ມື້ນີ້ຕັດຜັກ ວານນີ້ກໍຕັດ. ເອົາມາ ຕັດຜັກບໍ່? ໂດຍ. ບໍ່ໄດ້ຮັບຈ້າງບໍ່? ເຂົາຈ້າງຄື ຈ້າງແຫຼະ ຕັດຜັກ. ຈ້າງ. ຈ້າງ. ເຂົາຈ້າງບໍ່ແພງເນາະ ເພາະວ່າຊອຍແດ່ຕັດແດ່ບໍ່ ແບບນັ້ນບໍ່? ແມ່ນ. ກໍແພງຫັ້ນແຫຼະ ກໍສ່ຳຈ້າງແຫຼະເນາະ. ແມ່ນ ຜັກຊ່ວງນີ້ມັນຂຶ້ນແລ້ວ ລາວກໍໃຫ້ 200,000. ເອີ ມື້ລະ 200,000. ໂດຍ ວານນີ້ລະໃຫ້ ວານນີ້ລະໃຫ້ 300,000. ຄືວ່າຍິນສຽງລູກເຈົ້າ ໄປ. ໂດຍ. ໂອ້ ໄດ້ຍິນສຽງລູກເຈົ້າ. ຄິດຮອດບໍ່? ຮະ? ຄິດຮອດຫັ້ນແຫຼະ. ເລີ່ມຄິດຮອດຜູ້ສາວ. ວ່ານ້ອງໜູຄິດຮອດໃຜ ນ້ອງໜູ? ຄິດຮອດທີມງານນີ້ແຫຼະ. ຄິດຮອດທີມງານ. ໂດຍ. ຄິດຮອດທີມງານນີ້. ໂດຍ. ມີບໍ່ແບບພິເສດ? ບໍ່. ບໍ່ມີ. ງາມອີ່ຫຼີອັນນີ້. ງາມອີ່ຫຼີ. ໃຫ້ພິເສດບໍ່? ຢາກໃຫ້ພິເສດອີກ. ມີແບບຄິດຮອດແບບຜູ້ນັ້ນນະ ພິເສດນະ ໜ້ອຍໜຶ່ງນະ ລື່ນໜ້ອຍໜຶ່ງຫັ້ນນະ. ບໍ່ມີດອກ. ເວົ້າດີໆເດ້. ໂດຍ ຂອບໃຈຫຼາຍໆ. ໃຫ້ ອັນນີ້ໃຫ້ລູກ ອັນນີ້ໃຫ້ແມ່. ກັນຫັ້ນແຫຼະ ລູກແມ່ກິນໄດ້. ບໍ່ແຫຼະ. ແປກເນາະ. ຮະ? ຄືມັນຕ້ອງຊື້ແຍກເນາະ. ຈັ່ງແຫຼະ. ເອົ້າ ລູກນ້ອຍ ລູກນ້ອຍ ອັນນີ້ນີ້ແມ່ເຮັດຂອງກິນໃຫ້ລູກ. ນີ້ ລູກແຮ່ງມັກກິນ. ນີ້ ນັ້ນ ສະແດງວ່າ ຮູ້ໃຈ. ເອົາໃຈບັກຄຳນ້ອຍ. ບັກຄຳນ້ອຍ ຍິນຈື່ຢູ່ເດ້ປະຕູນ. ບໍ່ດອກ. ແລ້ວແຕ່ເຈົ້າເດ້. ແລ້ວແຕ່ເດ້ ບໍ່ກ່ຽວ. ເອົາ ອ້າຍນ້ອງບໍ່ຈື່ບໍ່? ຈື່ຢູ່ ຈື່ຢູ່. ຢ່າເຮັດຂອງແມ່ນຳນ້ອຍ ເວົ້າໃສ່ອ້າຍນ້ອງ. ເວົ້າແລ້ວຄິດຮອດລາວເດ້. ເອີ ຄິດຮອດເດ້. ໃຜ? ແມ່ເຖົ້າ. ເຖົ້າເດ້. ເສຍເດ້. ລາວວ່າບັກຄຳນ້ອຍ ລາວວ່າໃສ່ເຮົາ. ບໍ່ດັງບໍ່ກາງຄືນບໍ່? ບໍ່. ລົມພັດບໍ່ດັງບໍ່? ມື້ນັ້ນລົມພັດມາ ບໍ່ມີ ດັງຢູ່. ດັງຢູ່. ດັງເຈັບເຄິດ ໄປມັດໄວ້. ບໍ່ ເຮົາມັດເດ້ ຂ້ອຍໄດ້ມັດ. ມັດໄວ້ແລ້ວ ຂ້ອຍໃຫ້ນ້ອງຂ້ອຍຫັນໃໝ່. ບໍ່. ໂດຍ. ນ້ອງເຈົ້າມັດໃໝ່ບໍ່? ບໍ່ ເພິ່ນຫັນ. ບໍ່ແມ່ນດັງອີກບໍ່? ອໍ. ເອີ. ບໍ່ແມ່ນດັງອີກບໍ່? ດັງຢູ່ມື້ນັ້ນ ພໍດີນ້ອງ ຂຶ້ນໆໆ. ອໍ. ບໍ່ເຖິງ. ບໍ່ ໝູ່ ນ້ອງລະຫັນ ໝູ່ມັດແຫຼະ. ບໍ່ ລະຫັນແຫຼະ ມັນເຈັບ ແຕ່ກ່ອນຂ້ອຍມັດບໍ່ເຈັບປານໃດ ຄືວ່າ. ໂດຍ. ອັນນັ້ນ ຕອນນີ້ມ້າງເດ້ພີ່ນ້ອງ. ມ້າງ ມ້າງຂອງນ້ອງວ່າຊິຕອກໜ້ອຍໜຶ່ງນີ້ ຫຼຸດໄດ້ນີ້ ບໍ່ໄດ້ເລີຍ. ໜູຕັດຕອກດີເດີ. ໂດຍ. ໃຫ້ລູກຕົກ. ມັນຊິໃຫ້ນ້ອງຊາຍລະຕອກໃໝ່. ປະມານນີ້. ຢູ່ໃສນ້ອງຊາຍ? ເພິ່ນໄປເບິ່ງອັນນັ້ນ ອີຫຼັດເກີດລູກ ແຕ່ບໍ່ທັນ. ໂອ້ ມາ ຕອນນີ້ນີ້ຢູ່ກັບນ້ອງໜູນີ້ສີ່ຄົນລະ ຜູ້ໃຫຍ່ເນາະ. ໂດຍ. ນ້ອງຊາຍລາວມາມື້ໃສ່ບາດ. ເຂົ້າສາ. ໂດຍ. ມາເຮັດບຸນຢູ່ນີ້. ໂດຍ. ແລ້ວກໍມາຮັບຈ້າງຈັກທິດໜຶ່ງ ໃບປະກາດອອກແລ້ວ ລາວກໍເມືອ. ຖ້າໃບປະຫວັດ ມ. ປະກາດ ມ.7 ໂດຍ. ແບບສົ່ງຕົວເອງຮຽນນະນະ ບໍ່ຄືຊ່ວງບໍ່ຕູດບໍ່ເຈັບ. ກ່ອນແລ້ວອາດຈະອາໄສນ້ອງ ເຮົາກໍສົ່ງຕົວເອງຮຽນຄືກັນ. ແມ່ນ ມີບາງເທື່ອ ເພາະວ່າເຮົາບໍ່ຄ່ອຍໄດ້ເມືອບ້ານເດ້ ບາງທີເຮົາກໍໃຊ້ ດີແລ້ວ ມີຄົນມີຫາເອງ. ອ້າຍມີແຕ່ນ້ອງເດ້ ນ້ອງສາວອ້າຍເດ້ ສົ່ງອ້າຍຮຽນ. ອໍ. ບໍ່ ຕ້ອງມັນຫາເງິນສະບາຍແດ່. ແຕ່ກີ້ບໍ່ມີເດ້ ຫາໃສ ຄົນໜຶ່ງຕ້ອງຫານະ ຄົນໜຶ່ງຕ້ອງຮຽນນະ. ນ້ອງອ້າຍເສຍສະຫຼະໃຫ້ອ້າຍຮຽນ. ໂດຍ. ບັດອ້າຍກໍເສຍສະຫຼະໃຫ້ນ້ອງ ແຕ່ນ້ອງບໍ່ຮຽນ. ເບິ່ງຢູ່ບໍ່ຄລິບອ້າຍ? ໂດຍ. ເບິ່ງບໍ່? ໂດຍ ເບິ່ງຢູ່. ຄລິບຫຍັງເຈົ້າເບິ່ງ? ເບິ່ງທຸກຄລິບ. ໄປທ່ຽວ ໄປທ່ຽວສະຫວັນ. ໂດຍ. ສະຫວັນ. ບໍ່ໄດ້ວ່າຫຍັງຕິ ບໍ່ໄດ້ວ່າຫຍັງຕິ. ດີໃຈແລ້ວໄປທ່ຽວເນາະ ດີໃຈບໍ່? ຫາສາວໂບບໍ່? ແມ່ນໆໆ ເຫັນ. ເບິ່ງຢູ່ບໍ່? ບໍ່ ສາວໂບກໍຜູ້ສາວອັນນັ້ນ ຜູ້ສາວ ສາວຫຍັງອີກ? ບ່າວ ນອກຈາກໂບແລ້ວສາວຫຍັງ? ສາວຫຼ້າບໍ່? ບໍ່ ສາວໂບກັບຜູ້ສາວນີ້ນະ ລູກຮັກໄອລີຫັ້ນນະ. ສາວນຸ່ນ ບັກບີ ບາບີ ບາບີ ສາວນຸ່ນບໍ່? ສາວນຸ່ນບໍ່? ສາວລວຍບໍ່? ສາວນຸ່ນກັບສາວລວຍ ແຕ່ວ່າເຮົາບໍ່ໄດ້ລົມ ເຮົາບໍ່ໄດ້ລົມ ຈັງຫຼາຍເລີຍເນາະ. ເຮົາບໍ່ໄດ້ລົມ. ໂອ້ ເພິ່ນຊາຍໂສດເນາະ. ແມ່ນ. ທຳມະດາເດ້ ໄປຜູ້ດຽວ. ເຮົາບໍ່ໄດ້ລົມມື້ນັ້ນ ແຕ່ວ່າເຮົາໄປນັ່ງແລ້ວກໍ ໄອລີບອກໃຫ້ຖາມອີ່ຫຍັງ ເຮົາກໍບໍ່ຈັກຊິຖາມເດ້ ນ້ອງນຸ່ງເພິ່ນ. ບໍ່ກ້າແລ້ວຜູ້ດຽວເດ້. ເພາະວ່າເຮົາກໍບໍ່ໄດ້ຄິດຫຍັງກັບນ້ອງນຸ່ງເດ້ ເຮົາກໍບໍ່ຈັກຊິຖາມ ຊິລົມກໍບໍ່ເປັນອີກຫັ້ນນະ. ແຕ່ຄົນທີ່ເຮົາມັກນີ້ເປັນເດ້ ໜ້ອຍໜຶ່ງ ແຕ່ວ່າຢ້ານດຣາມາ ເຮົາບໍ່ກ້າເວົ້າຫຼາຍ. ໄອ້ນຸ່ງມານີ້ນະ ມານີ້. ອ້າວ ບໍ່ແລ້ວ ໃຫ້ອ້າຍນຸ່ງເຂົ້ານຳ. ໂອ້ ຈັ່ງໃດອັນນີ້ແລ່ນໜີເດ້ ລາວຢ້ານນະ. ເປັນສັງ ອ້າຍກໍຢູ່ນີ້. ລາວຢ້ານເດ້. ອ້າວ ຢ້ານນີ້ ຢ້ານບໍ່ຊິອ້າຍ? ບໍ່. ໂອ້ ບໍ່ຢ້ານບໍ່? ບໍ່ຢ້ານ ເຫັນໜ້າ ຫຼາຍຄົນຢູ່. ລາວບໍ່ຢ້ານ ແຕ່ຢ້ານເຮົາແຫຼະຜິດຮີດ ລາວວ່າ ເພາະວ່າເຮົາ ເຮັດຫຍັງ? ບໍ່ ຢ້ານເວົ້າຜິດ ຜິດຮີດ ລາວວ່ານະ. ບໍ່ ແຕ່ກ່ອນລາວເຄີຍເວົ້າ ລາວບໍ່ກ້າເວົ້າປານໃດ ຢ້ານຜິດຮີດເຮົາ ເພາະວ່າເຮົາມີຮີດຫຼາຍເດ້. ຢືນໄປຕິດໆຝານ ມັນບໍ່ເຫັນນະ ໃຫ້ມັນແສງນີ້ໄປ. ບໍ່ ໃຫ້ຂຶ້ນເຮືອນກໍໄດ້. ໄປ ຂຶ້ນເຮືອນເລີຍ. ໂດຍ. ຂຶ້ນໄດ້ຢູ່ ເຮົາກໍຂຶ້ນຕະຫຼອດຢູ່ ຂຶ້ນມາກໍໄດ້ ແຄ່ນັ້ນໄປ. ແລ້ວແຕ່ທ່ານຜູ້ຊົມ. ເອົາມາແຕ່ເບິ່ງສວນໄອ້ຕຽງ ກໍມາແວ່ທາງນີ້ ນ້ອງນຸ່ງ. ເອີ ນີ້ ອ້າວ ອີກແລ້ວ ເຄື່ອງຂອງກໍຍັງເຕັມຢູ່. ເຄື່ອງຫຼາຍຄົນ ເຄື່ອງ ອໍ ຜັກໝາກຫຸ່ງຖ້າ ຄິດວ່າບ່າວໂກ້ລາວຊິມາ ລາວວ່າຊິມາ ລາວວ່າຊິມາເຮັດຄລິບຕຳໝາກຫຸ່ງ ລາວບໍ່ມາ ລາວວ່າມື້ອື່ນ ມາຕຳສົມເດ້ ໃຜ ໄປຕຳ ບ່າວໂກ້ ບ່າວໂກ້ ໂດຍ ບ່າວໂກ້ກໍນັດອີກ ໂດຍ ແຕ່ລາວບໍ່ມາ ລາວວ່າເປັນມື້ອື່ນ ມື້ອື່ນນ້ອງບໍ່ຢູ່ ນ້ອງ ຢ່າເດີບ່າວໂກ້ເດີ ຢ່າເດີບ່າວໂກ້ເດີ ບໍ່ຢອກນະ ບໍ່ໄຫວແລ້ວ ຈັບກ້ອງນີ້ເຂີນ ເຂີນແທນເລີຍ ຈັບກັນເອງຊະ ເອົ້າ ຈັບກ້ອງເອງຊະ ບໍ່ ນັ່ງ ນັ່ງອານຸງ ຕັງ ບໍ່ມີຫຍັງໃຫ້ເດີ ໄດ້ແລ້ວ ມີແຕ່ຕັງນີ້ແຫຼະ ເອົາສາດບໍ່ ປູສາດ ໄດ້ແລ້ວນະ ບໍ່ມີຫຍັງໃຫ້ເດີ ນັ່ງ ບໍ່ຕ້ອງເກງໃຈ ອ້າວ ຈະບໍ່ນັ່ງ ນັ່ງໄດ້ຢູ່ ເອົ້າ ໃຫ້ອ້າຍນັ່ງ ເອີຍເນາະ ຄືວ່າຊິໃຫ້ນ້ອງນູນັ່ງ ຊິໃຫ້ອ້າຍນົງນັ່ງ ເຈົ້າຊິນັ່ງຢູ່ນີ້ ຂ້ອຍຊິນັ່ງລຸ່ມກໍໄດ້ນະຂ້ອຍ ຄືດອກ ມາເປັນເພື່ອນເດ້ ເນາະ ຄຸນ ເນາະ ໂອ້ ຢ້ານອີ່ຫຼີ ມາເປັນເພື່ອນໃຫ້ແລ້ວ ອ້າຍເອີຍ ບໍ່ກ້າຢອກຫຼາຍເດ້ ເວົ້າແບບ FC ຄຶດນີ້ຕ່າງໆນານາເດ້ພີ່ນ້ອງເອີຍ ເວົ້າຢອກເວົ້າຫົວເດີພີ່ນ້ອງເດີ ຢອກທຳມະດາພີ່ນ້ອງເອີຍເນາະ ຂໍມາຖາມຊື່ໆ ມາຢ້ຽມຢາມ ແມ່ນ ມາຢ້ຽມ FC ເພິ່ນກໍຄອມເມັນມາຫຼາຍເດ້ ແມ່ນ FC ວ່າຄຶດຮອດນ້ອງນູເດ້ ມາຢາມແດ່ນະ ເປັນຈັ່ງໃດ ສະບາຍດີບໍ່ນະ ເຮົາກໍເລີຍມາ ເວົ້າເບິ່ງລາວແດ່ ເວົ້າໃຫ້ FC ຟັງ ໂອ້ ນັ້ນເວົ້າ ເວົ້າໃຫ້ FC ຟັງ ຄັນເວົ້າກັບນ້ອງນູ ເຮົາກໍເບິ່ງທາງນີ້ ລາວງົງເດ້ ລາວຍັງບໍ່ທັນເຂົ້າໃຈເທື່ອ ມີຫຍັງແດ່ ຂອງຝາກຂອງຕ້ອນ ໃສຂອງຝາກຂອງຕ້ອນ ສະຫວັນນະເຂດ ຄືບໍ່ເຫັນ ຂອງຝາກຂອງຕ້ອນ ສະຫວັນນະເຂດ ຂອງຝາກໃຫ້ນ້ອງນູເດ້ ບໍ່ໄດ້ຊື້ປີ້ງໄກ່ ເງິນເບິດ ບໍ່ມີເງິນ ອົດເດີ ມື້ໜ້າມື້ເນີຊິພາໄປທ່ຽວດອກ ຂີ່ລົດເກັງດຳບໍ່? ລົດເກັງໄດ້ຢູ່ສະຫວັນນະເຂດ ໄດ້ ຮອດແລ້ວແຫຼະ ຄ່ອຍໄປຄ່ອຍມາ ເພາະວ່າເຮົາໄປ ຄືໄປກັບບ່າວຕູນນັ້ນກໍໄດ້ຢູ່ ດຽວນີ້ກໍໄດ້ນະ ເຮົາຮູ້ໝົດເດ້ເສັ້ນທາງ ແມ່ນ ໄປຮອບສອງແລ້ວ ຊິພານ້ອງນູໄປທ່ຽວ ມີເງິນມີຄຳເດ້ພີ່ນ້ອງ ບໍ່ຮູ້ວ່າລາວຊິໄປຫຼືບໍ່ ເບົາອີ່ຫຼີ ຖ້າມີສະປອນເຊີເດ້ ສົມມຸດ ເອົາແຕ່ນ້ອງນູບໍ່ ເຈົ້າອີ່ຫຼີ ເອົາແຕ່ລາວໄປບໍ່ ບ່າວຕູນເດ້ ບ່າວຕູນດຽວໄປຢູ່ນະ ບ່າວຕູນບໍ່ ບໍ່ ເອົ້າ ນີ້ນະ ລູກລາວເຕົ້າກັນ ລູກ ດຽວໄປນຳບໍ່ ນ້ອງນຸ່ງ ໂອ້ ເວົ້າມີເງິນກໍໄປ ບໍ່ມີເງິນນີ້ແຫຼະບັນຫາມັນ ຫຼາຍເດ້ພີ່ນ້ອງ ອີກຢ່າງນ້ອງເພິ່ນກໍຄາວຽກຄາງານ ຢາກໄປບໍ່? ຢາກໄປຢູ່ ເຫັນບໍ່? ບໍ່ມີເງິນເນາະ ໂດຍ ບໍ່ມີເງິນ ຢາກໄປທ່ຽວຕາດບໍ່ ຫຼືວ່າເຈົ້າມັກນ້ຳ ຫຼືວ່າມັກພູເຂົາ? ຂ້ອຍຖາມຕົວນີ້ກ່ອນ ໄປໄດ້ເບິດ ພູເຂົານີ້ລົດມັນໄປບໍ່ໄດ້ ກັນນ້ຳນີ້ໄດ້ຢູ່ ມັນໃກ້ເສັ້ນທາງ ແມ່ນບໍ່? ຖືກບໍ່? ຖືກບໍ່ນ້ອງວ່າ? ຄັນພູເຂົານີ້ຄົນມັກປະຈົນໄພເດ້ ຍ່າງເດ້ ຄັນນ້ຳນີ້ມັນກໍເດ້ ແຖວຜາຊອກ ຜາຊ່ວມ ນ້ຳຕາດເຍືອງບໍ່ເນາະ ຕາດພານຫຍັງ ຕາດ ຄັນຕາດ ຕາດຫຍັງວະ ຕາດເສືອ ຕາດອີ່ຫຍັງ ກໍວ່າມັນມ່ວນ ເຂົາຍ່າງ 4-5 ກິໂລບໍ່ໄຫວອີກຕົວນັ້ນ ໄປຫັ້ນເດ້ ຍັງຍ່າງ 4 ກິໂລພຸ້ນ 5 ກິໂລ ໃຜ? ເຈົ້າແຫຼະຍັງໄຫວຢູ່ ໃຫ້ບໍ່ລູກລາວຍ່າງ 4-5 ກິໂລ ທາງຍາກອີກເດ້ ໄປຕາດເສືອກໍບໍ່ໄດ້ແລ້ວ ບໍ່ໄຫວແລ້ວ ແມ່ນ ເຈົ້າມັກໄປຕາດໃດ? ເຈົ້າຄິດວ່າ ຕົວຢ່າງວ່າມີໂອກາດ ຫຼືມີເວລາ ບໍ່ຮູ້ ບໍ່ເຄີຍໄປ ແຕ່ວ່າຢາກໄປບໍ່? ຢາກໄປຢູ່ ນັບແຕ່ເກີດມາບໍ່ເຄີຍໄປບໍ່? ບໍ່ ໄປແຕ່ບ່ອນເຮັດວຽກເທື່ອໜຶ່ງ ອໍ ຂ້ອຍຮູ້ແລ້ວຕາດອັນນັ້ນ ມີເຂົາເກັບ 10,000 ຄັນໄປນັ່ງແມ່ນບໍ່? ໂດຍ ຮູ້ແລ້ວ ຂ້ອຍໄປພັກຜ່ອນກັບບ່າວເມກ ແຕ່ກໍງາມຢູ່ເດ້ ມີສອງຕາດຢູ່ຫັ້ນແມ່ນບໍ່? ແມ່ນ ຕາດລຸ່ມແຕ່ກ່ອນເອົາລົດລົງໄປກໍໄດ້ ແຕ່ວ່າດຽວນີ້ບໍ່ໄດ້ລະ ໝູ່ຕັນ ຕັນບ່ອນໃດ? ເອົ້າ ບ່ອນທາງລົງນ້ຳ ນ້ຳ ຄືເຫັນເຂົາໄປຢູ່ ເຂົາໄປແລ້ວບໍ່ດຽວນີ້? ໄປແລ້ວ ເຂົາຊອກຕັນ ລົງຫ້ວຍໂດຍສະເພາະເລີຍ ບໍ່ແມ່ນວ່າລົງໄປຕາດເດ້ ນີ້ນະ ຕົວຢ່າງວ່າ ອັນນີ້ບ່ອນເຂົາອາບນ້ຳເລີຍ ເອົາລົດລົງເລີຍບໍ່ໄດ້ດຽວນີ້ ອໍ ຄັກເລີຍຕາດນັ້ນ ໄປພັກຜ່ອນຢ່າງງຽບ ໄປກັບບ່າວເມກໄປນອນນະ ຮູ້ສຶກວ່າສະບາຍ ເພິ່ນວ່າຊິພາໄປພະທາດໂພນ ພະທາດອີຫັງ ໄປຖາມເລື່ອງຕາດ ເຮັດບຸນບໍ່? ໄປ ໄປທ່ຽວຊື່ ໂອ້ ໃຊ້ເງິນຫຼາຍເດ້ ມັນໄກເດ້. ມັກເຮັດບຸນເດ້ ຄົນດຽວນີ້ມັກເຮັດບຸນ ຕາມເບິ່ງ. ແມ່ນ ເຮັດບຸນ ຄົນມີບຸນເດ້ ບຸນມີແຕ່ກຳບັງ ບໍ່ໄດ້ໄປຈັກເທື່ອ. ບໍ່ ມັນກໍຕ້ອງມີໂອກາດ. ມີໂອກາດມື້ໜ້າເດີ ຊິພາໄປ. ໂດຍ. ມີເງິນມີຄຳຫັ້ນລະ ຄັນນ້ອງມີກໍຊິພາໄປ ແຕ່ອ້າຍບໍ່ມີ ບໍ່ຢາກໂມ້ພີ່ນ້ອງ. ບໍ່ມີດອກ ມັນໃຊ້ເງິນຫຼາຍຫັ້ນແຫຼະ ໄປ ສົມມຸດໄປສີ່ຄົນ ສົມມຸດຄືນ້ອງເພິ່ນໄປເນາະ. ໂດຍ. ອ້າຍຕ້ອງພານ້ອງຜູ້ຊາຍໄປຫັ້ນນະ ມັນກໍນ້ອງເພິ່ນ ລູກເພິ່ນແມ່ນບໍ່? ໂດຍ. ບໍ່ເຈັບນີ້ໄປເປັນຄົນຂັບເດ້ ແລ້ວກໍນ້ອງຊາຍຕ້ອງມີຄົນໄປນຳຫັ້ນນະ. ໂດຍ. ເພື່ອຄວາມ ເອີ້ນວ່າບໍ່ເສຍຫາຍຂອງເພິ່ນ. ວ່າໄດ້ຄືກັນ ຄັນມີນ້ອງເພິ່ນທີ່ໄວ້ໃຈຜູ້ຍິງອີ່ຫຍັງກໍໄດ້ ຖ້າເຂົ້າຫຼາຍຄົນຫັ້ນນະ. ວ່າຜູ້ຍິງບໍ່ໄດ້ ຜູ້ຍິງ ຕ້ອງມີຜູ້ຊາຍແຫຼະ ນ້ອງໜຸ່ມຜູ້ໜຶ່ງໄປ ຜູ້ຍິງສາມຄົນບໍ່ໄດ້ເດ້ ສາມຄົນສີ່ຄົນກໍບໍ່ໄຫວ. ເປັນຫຍັງ? ເສຍຫາຍຫັ້ນແຫຼະ ເຮົາຢູທູບເບີເດ້. ມັນບໍ່ງາມເນາະ. ບໍ່ງາມ ນ້ອງເພິ່ນ ຕ້ອງມີຜູ້ຊາຍໄປນຳ. ມີຜູ້ຊາຍ ຄັນໄປກໍມີຜູ້ອ້າຍໄປນຳຢູ່ດອກ. ແມ່ນ ໄປຢູ່. ຄັນມີເງິນ ສົມມຸດມີເງິນ ມີເງິນເດີ ພາເອື້ອຍຈະຫຍັງແດ່ ຈະຫາເງິນເດີ. ຫາ ຂີ່ລົດບໍ່ເຈັບນີ້ກະສີ່ຄົນ ຫາເນາະ ໄດ້ ລົດອ້າຍກະສີ່ຫ້າຄົນນີ້ແຫຼະ. ບໍ່ ທາງຫຼັງ ກະບະ. ໂດຍ. ບໍ່ໄຫວດອກນ້ອງໜູ. ຮອດ ບໍ່ ແຕ່ວ່ານ້ອງໜູບໍ່ໃຫ້ຂີ່ກະບະຢູ່ແລ້ວ ຂີ່ລົດເຮົາ. ມີເງິນ ກະບະໃຜຊິຂີ່ນະ? ຮະ? ເຮັດບາບ ສົມມຸດວ່າຕູນໄປໃຫ້ຂີ່ກະບະ. ບໍ່ ຕູນໄປກໍຂີ່ນຳອ້າຍຢູ່ໃນ ໃຫ້ຂີ່ກະບະເນາະ. ບໍ່ແຫຼະ ຜູ້ສາວຊິໃຫ້ເຂົ້າໃນ. ແຕ່ວ່ານ້ອງໜູນີ້ແນ່ນອນ ເຮົາບໍ່ອະນຸຍາດແຫຼະ ຄັນໃຫ້ນັ່ງຫຼັງນີ້ ນັ່ງກະບະນີ້ແນະນຳບໍ່ໃຫ້ໄປ. ບໍ່ໂກໄປກໍໃຫ້ຢູ່ນອກ. ບໍ່ໂກ ບໍ່ໂກ ຢູ່ນອກເດີ ບໍ່ໂກ. ເຈົ້ານີ້ນັດນຳ ບໍ່ເປັນນັດເນາະ. ເຫັນຜູ້ສາວດີກວ່າໝູ່ແລ້ວບັດນີ້ ຜູ້ສາວປະນີ້ໄປຫາໝູ່. ບໍ່ ກະເທີນນີ້ເຮົາຕັ້ງໃຈວ່າຊິເອົານ້ອງໜູໄປໃຫ້ມີຄວາມສຸກນະ ຢູ່ໄປຢູ່ໄປນັ່ງຕາກລົມຕາກຝົນ ໂອ້ ຕາກແດດເນາະ. ກໍໄດ້ຢູ່ແລ້ວ ລົດເກັງໄດ້ຢູ່. ປົກກະຕິນ້ອງໜູເວົ້າ ດຽວນີ້ບໍ່ເວົ້າ ມັນ ເອົ້າ ນັ້ນຈະເວົ້າໝົດເລີຍເນາະ. ແມ່ນ. ຈະເວົ້າຫຍັງອີກ? ເວົ້າ ຢາກໄປໃສ ເອົາຕົວຢ່າງໄປທ່ຽວຕາດພູເຂົາຫຍັງ ຢາກໄປທາງໃດຫຼາຍທີ່ສຸດນະ ເຮົາຊິໄດ້ວາງແຜນກ່ອນ. ໂຕບໍ່ໄດ້ໄປເອົາ ແຖວເມືອງເຮົາຊະ ເພາະບໍ່ພໍເວົ້າເມືອງອື່ນ. ປາກຊ່ອງເຮົາ ຈະຢາກໄປໃສ? ຢາກໄປ ໄດ້ຍິນນະ ໝູ່ເວົ້າມ່ວນເດ້ນີ້. ແຖວນີ້ໄດ້ຢູ່ ບໍ່ເຈັບພາໄປໄດ້ຢູ່. ໄດ້ຢູ່ ແຖວໃດ? ໄປຫຼິ້ນຢູ່ ແຕ່ວ່າບໍ່ເຄີຍໄປ ກໍບໍ່ໄດ້ສົນໃຈປານໃດ. ບໍ່ໄດ້ໃຈຢາກໄປນະ ຢາກໄປ ຢາກໄປ ມີເງິນມີຄຳ ຢາກໄປໃສ ຕາດໃດ? ຢາກໄປຫຼິ້ນຕາດໃດກໍໄດ້ ແຕ່ເຮົາບໍ່ເຄີຍໄປ. ບໍ່ເຄີຍໄປຕາດຫຍັງແດ່? ບໍ່ເຄີຍ ບໍ່ເຄີຍໄປ. ຕາດກວາງຊີຍັງ? ຍັງບໍ່ຮູ້. ຕາດຟານຍັງ? ໂອ້ ເວົ້າໄປຕາດກວາງຊີພຸ້ນ. ຕາດຟານ ຕາດເຍືອງຍັງບໍ່? ໂດຍ. ບໍ່ຮູ້ເລີຍ ຈັກທາງໃດເຂົ້າໄປ. ໄປບໍ່ຕາດຟານ? ໄປ. ໄປບໍ່? ໂອ້ ກໍໝົດຢູ່ເມືອງປາກຊ່ອງກໍຕາດຟານ ຕາດເຍືອງແຫຼະ. ນັ້ນແຫຼະ. ບໍ່ເຄີຍໄປ ບໍ່ຮູ້ຈັກທາງໃດ. ຕາດເຍືອງໄອ້ຕົ້ນ ບໍ່ຢາກໃຫ້ໄປ ມັນຍ່າງແບບລົງລຸ່ມຫັ້ນນະ. ກໍບໍ່ໄກ ຍ່າງ ບໍ່ ຍ່າງຂຶ້ນຍ່າງລົງໄອ້ຕົ້ນອີກ ໄອ້ຕົ້ນລູກລາວ. ໂອ້ ເຈເອົານະເນາະ ເຈົ້າກໍເຈຜູ້ໜຶ່ງ ນ້ອງໜູຜູ້ໜຶ່ງນີ້ ນ້ອຍຫັ້ນ. ນ້ອງໜູກໍ ໂອ້ ຍ່າງໄດ້ຢູ່ ສ່ຳນ້ອງລູກສາວເພິ່ນກໍຍ່າງໄດ້ ບໍ່ເມື່ອຍເນາະ ເພາະມັນໃຫຍ່ເດ້. ຄັນໝໍນ້ອຍເຈົ້າເຈເອົາ ຕາດພາດໄດ້ ໄດ້ ໄດ້. ຕາດເຍືອງກໍໄດ້ ເຈເອົາໝໍນ້ອຍໄດ້ ເຊື່ອອ້າຍໂລດ ໄປ. ອ້າຍເຊື່ອອ້າຍຢູ່ ໄດ້ ແຕ່ວ່າລົງລຸ່ມຂະໜາດ ລົງມື້ນັ້ນກໍໃຜເນາະ ໄປມື້ນັ້ນກໍບໍ່ເມກຈົນຊິຕາຍຂຶ້ນແຕ່ນັ້ນ ເພາະວ່າເຮົາເລັ່ງຂຶ້ນ ເຮົາແລ່ນນະ ແລ່ນຂຶ້ນແຕ່ລຸ່ມ. ແຕ່ບໍ່ລົງເນາະ ເດັກນ້ອຍກໍບໍ່ໃຫ້ລົງໄປໄດ້ ຢ້ານມັນສ່ຽງເດ້. ແມ່ນ ມັນສ່ຽງ. ແຕ່ວ່າລູກອ້າຍໄປເລີຍ ອ້າຍເຈເອົາເນາະ ເຈົ້າກໍເຈເອົາແຫຼະ ເນາະ. ລູກອ້າຍກໍພາໄປຕອນນັ້ນ ນ້ອຍໆເນາະ ນີ້ເຫັນຢູ່ໃນຮູບ ນ້ອຍໆສ່ຳລູກນ້ອງໜູນີ້ແຫຼະ ໝໍຫາ ຫາເງິນເດີ ໝໍຈອຍ. ມື້ອື່ນໄປທຳງານ ໂຄມໄວ້ ມື້ອື່ນໄປປູກຜັກຄືເກົ່າ. ປູກຜັກ. ໂດຍ. ເທົ່າໃດໝູ່ຈ້າງ? ອັນ 200,000. ບໍ່ ບ່ອນເກົ່າເຈົ້າເຊົ່າແລ້ວບໍ່? ຍັງ ຈັກໜ່ອຍປູກຜັກແລ້ວ ແລ້ວຈັ່ງຊິເລີ່ມໄປ. ເຂົາກໍຢາກໄດ້ຄົນ. ໂອເຄ ເຮົາກໍເກັບເງິນໄວ້ເດີ. ໂອ້ ຊິພາຜູ້ສາວໄປທ່ຽວແທ້ນີ້ ເງິນເຮົາເອງແຫຼະເວີຍ. ອ້າວ ຍັງຊິເອົາເງິນຜູ້ສາວອີກ. ຖາມແລ້ວວ່າມີບໍ່ເງິນໃສ່ນ້ຳມັນ ບໍ່ມີ. ມັນມີກ່ອນນະ ຈຶ່ງພາໄປນະ. ກໍ ເນາະ ຊື້ກິນຊື້ຢາກເນາະ ບາງທີຈະ ບໍ່ ບໍ່ຢາກເປຢູ່ນີ້. ບໍ່ແມ່ນ ນ້ຳມັນນີ້ກໍວ່າອີກຢ່າງ ແຕ່ວ່າລາວຢາກໄດ້ເຄື່ອງຂອງລາວໄປເດ້ ລາວຕ້ອງເຫັນເດ້ ແລ້ວວ່າໝູ່ຂາຍເສື້ອຜ້າອີ່ຫຍັງ ແພໄໝອີ່ຫຍັງນະ ເສື້ອໄໝ. ເອີ ສ່ຳນັ້ນໄດ້ຢູ່ ນ້ອງນູວ່າຖືໄປເນາະ. ໂດຍ ຖ້າວ່າຈະມີຍັງສ່ຳນັ້ນ ຕອນນີ້ກໍມີ ກິນ ສ່ຳນັ້ນ ກິນຢາກໍຍັງ. ເອີ ກິນຢາກໍເຈົ້າແລ້ວລ້ຽງ. ຫຶ? ເຈົ້າແລ້ວພາໄປກໍລ້ຽງຄາບໜຶ່ງເນາະ. ໂດຍ. ເອີ ແບັດໝົດແລ້ວບໍ່? ບໍ່ ໄດ້ຢູ່. ຄາບໜຶ່ງໄດ້ຢູ່ ວ່າໜູຊິກິນເນາະ ໝົດສີ່ຫ້າຖ້ວຍເລີຍ ແມ່ນບໍ່? ກິນບໍ່ຫຼາຍດອກ ແຕ່ເດັກນ້ອຍເດ້. ເດັກນ້ອຍ ຊື້ຂະໜົມ ຕອນນີ້ບໍ່ມີເງິນ ເວົ້າຄວາມຈິງເດ້ ບໍ່ອາຍເດ້. ຈະໄປຫັ້ນແຫຼະ ພານ້ອງເພິ່ນໄປນີ້. ບໍ່ມີເດ້ ມັນຄິດວ່າຢູທູບເບີລວຍ ບໍ່ມີເລີຍ. ສ່ຳລ້ານໜຶ່ງຫັ້ນແຫຼະ ໄດ້ ຕາເຍືອງ ລ້ານໜຶ່ງນະ. ໂດຍ. ລ້ານໜຶ່ງເດີ. ໂດຍ. ຖ້າເຈົ້າໄດ້ ເຈົ້າໄດ້ ລ້ານໜຶ່ງໄດ້. ບອກກັນວ່ານ້ອງນູລ້ານໜຶ່ງ. ເຮົາກໍໄດ້ພາໄປກໍສ່ຳນັ້ນແຫຼະ. ເຮົາພາໄປ. ເຮົາເປັນຜູ້ພາເດ້. ໂດຍ ເຮົາຊິພາໄປຢູ່ ລ້ານໜຶ່ງ. ກັບນ້ຳມັນມັນລ້າງກໍໝົດປະມານ 3 ລ້ານ. ນ້ຳມັນບໍ່ຮອດດອກ. ເອົາ ລ້ານໜຶ່ງຊື້ນ້ຳມັນເດ້. 500,000 ພໍລະ. ບໍ່ ເອີ 500,000 ກໍກິນ ເພິ່ນໄປຊິກິນ ລ້ານໜຶ່ງພໍແລ້ວ. 500,000 ເຕີມນ້ຳມັນ ເທື່ອນັ້ນກໍທ່ຽວ ຊື້ຂອງຝາກຂອງຕ້ອນ ແຕ່ງໂຕແບບງາມໆເດີ ເທື່ອໜຶ່ງເທື່ອດຽວ ແບບເຮົາໄປຖ່າຍຄລິບເອົາພາບຫັ້ນນະ ແຕ່ງໂຕແບບງາມ ວ່າຊື້ເສື້ອຜ້າໃໝ່ໆ ໄປຖ່າຍຮູບໄວ້. ຫາເງິນກ່ອນ ຊ່ວງນີ້ຍາມຝົນ. ຂ້ອຍຊິເປັນມືກ້ອງໃຫ້ຢູ່ດອກ ບໍ່ຢ້ານ. ຜູ້ໃດຈະເກັບກາເຟແລ້ວພຸ້ນແຫຼະ ຜູ້ນັ້ນແຫຼະ ຍາມນັ້ນແຫຼະພໍດີ. ຍາມນີ້ກໍໄດ້ ຄັນມີເງິນ ບໍ່ຍາກ. ຍາມນີ້ມັນບໍ່ງາມປານໃດ ພາບຝົນຕົກຫັ້ນແຫຼະ ເປັນໝອກຫຍັງໆນະ. ແມ່ນ ບໍ່ໄດ້ເຫັນປານໃດນະ. ໄປຍາມນັ້ນມ່ວນ ເຫັນໝົດເດ້ ເຮົາລົງໄປແຕ່ຕາດເຍືອງແມ່ນບໍ່? ລົງແຕ່ຕາດເຍືອງລົງໄປ ໂອ້ ມ່ວນຍາວ ແບບເຫັນນ້ຳຕົກຫຍັງ ເຫັນເຂົາລອຍ ຫຍັງກໍມີ ນັກທ່ອງທ່ຽວໄປລອຍຫຍັງກໍໄດ້ ແຕ່ຍາມນີ້ເຊົາໄດ້ລອຍ. ຊິພາທ່ຽວຕາດເຍືອງຕາດພານຫັ້ນແຫຼະ ຄັນມີເງິນຊິພາເບິດສອງ. ເພາະວ່າບໍ່ເຄີຍໄປໃກ້ໆນີ້ເນາະ. ບໍ່ ບໍ່ເຄີຍ. ເອີ ອີ່ຕົນເດ້ ອ້າຍບໍ່ຈັກຊິຊ່ອຍແລ້ວນ້ອງ. ບໍ່ເຄີຍໄປ. ມີບໍ່ເງິນເຫຼືອຫຍັງຕອນນີ້ກໍພາໄປມື້ອື່ນມື້. ເງິນຊື້ກິນນີ້ແຫຼະ ບໍ່ມີຕ້ອງນີ້ ຍາມນີ້ຍາກເດ້ຫາເງິນ ນະ. ແມ່ນ ຝົນຕົກ. ຍາມນີ້ມັນຍາກ. ໄປໃສກໍຍາກນະ ຝົນ. ມີແຕ່ນັ້ນແຫຼະ. ຈະໄປທ່ຽວຫັ້ນແຫຼະ ຂີ່ລົດໄປ ເຊົາ ຝົນເຊົາຕົກແລ້ວກໍລົງ ລົງແຕ່ລົດ. ເປັນຫຍັງດອກ ຂ້ອຍຕົວຢ່າງວ່າຕາດພານ ຂ້ອຍກໍຈອດບ່ອນມີຮົ່ມເລີຍ ແລ້ວກໍລົງບ່ອນນັ້ນ. ປະມານນັ້ນແຫຼະ ບໍ່ມີຫຍັງມາໃຫ້. ໄດ້ແລ້ວ. ຄັນມີແນວກິນກໍຊິກິນ. ມີແຕ່ຕຳບັກຫຸ່ງ. ຕຳບັກຫຸ່ງຫວາ? ເອີ ຈັກໜ້ອຍຈິຕຳກໍໄດ້ນະ ນ້ອງນະ. ຕຳ ຜັກນີ້ຈະໃຫ້ເລີຍບໍ່? ໂດຍ. ໂອ້ ຜັກກາດກໍຍັງ. ເອີ ຂອບໃຈຫຼາຍໆເດີ ຂ້ອຍຄິດເຂົ້າໃຈຜິດບາງຢ່າງ. ເຂົ້າໃຈຫຍັງ? ຂ້ອຍແຊັດຫາເຈົ້າ ເຈົ້າເຫັນຢູ່ຕິ? ລູກເຂົາຈັບໂທລະສັບ. ເຈົ້າບໍ່ເຫັນ? ຂ້ອຍຍັງປີ້ງປາໃຫ້ປ້າລາວຢູ່ ເດັກນ້ອຍມັນຫຼິ້ນໂທລະສັບ. ແຊັດຫານ້ອງເພິ່ນຢູ່ ພີ່ນ້ອງເອີຍ ແຕ່ກໍແຊັດນີ້ແຫຼະ. ມານອນເລີຍບໍ່ໜູ? ໃຜ? ຫຼານນັ້ນແຫຼະ ມານອນ ຫາເງິນຢູ່ນີ້ບໍ່? ລາວມາໄດ້ອາທິດໜຶ່ງ ມັນ ນ້ອງຊາຍຊິມານີ້ລາວເມືອ. ອໍ ນັ້ນແຫຼະ ຫຼານ. ໂອ້ ນ້ອງສອງຄົນຫັ້ນນະ. ຢູ່ເລີຍແຫຼະ ພຸ້ນຮອດຍັງເກັບກາເຟ. ຈ້າ. ດີແລ້ວ. ມັນບໍ່ມີວຽກຢູ່ບ້ານເດ້ ບໍ່ເປັນຊິຫາເງິນ. ອັນນັ້ນນອນຢູ່ໃສຊັ້ນ? ນອນຢູ່ ບັດນ້ອງຊາຍເຈົ້າເດ? ນ້ອງຂ້ອຍນອນເຮືອນນ້າບ່າວ. ອໍ ຄິດວ່າ ລາວເຮັດວຽກໃຫ້ນຳນ້າບ່າວ ລາວຕັດຜັກ ມື້ວານນີ້ກໍໄປ ມື້ຊືນກໍໄປ ມື້ນີ້ພັກຜ່ອນບໍ່ ເຮັດລົດບໍ່ ບໍ່ຮູ້. ແບກລົດ. ກໍລາວເຮັດກຳນັນໃຫ້ເຂົາເດ້ ນ້າບ່າວ. ເຂົາບາງຄົນເຂົາກໍເຂົ້າມາແປງລົດ ເຂົາກໍແປງລົດ. ດີແລ້ວເວີຍ ມັນມີ ເຮັດຄາວດຽວບໍ່ ມື້ນີ້ໄດ້ຍິນລູກເພິ່ນຊິເກີດລູກ ໄປໂຮງໝໍ ແຕ່ຄືນນີ້ຍັງບໍ່ເກີດ. ອ້າວ ໄດ້ລູກຢູ່? ບໍ່ ນ້ອງ ໂອ້ ລູກນ້າບ່າວຫັ້ນ ເຂົາວ່າຍັງບໍ່ທັນເກີດ ໄປແຕ່ 8 ໂມງຄືນ. ກິນເຂົ້າກິນນ້ຳແລ້ວບໍ່? ຍັງເຮັດກິນຢູ່ເຮືອນອີ່ປ້າ. ເຈົ້າຊິໄປກິນຢູ່ຫັ້ນບໍ່? ບໍ່ ເຮັດກິນຢູ່ຫັ້ນ ລາວເຮັດ ແລ້ວກໍມາກິນຢູ່ນີ້ ຫຸງເຂົ້າໄວ້. ເຮັດແລ້ວບໍ່ ກິນຍັງບໍ່? ກຳລັງເຮັດ ລາວເຮັດ. ໂອ້ ສະແດງວ່າເຮົາມາກວນບໍ່ນີ້? ບໍ່ ປີ້ງປາໄວ້ຊື່ໆ ລາວກໍເຮັດເອງ. ແຕ່ວ່າປາສຸກແລ້ວກໍເຮັດ ສະນີ້ໄປເບິ່ງ. ເກັບຜັກຫອມໃຫ້ລາວຮຽບຮ້ອຍນະ ຊອຍໄວ້ ຈະລະເຮັດອີ່ຫຍັງກິນ. ໄດ້ ໄດ້. ນັ້ນແຫຼະ. ຕຳບັກຫຸ່ງເດ້ ຈະຊິເຮັດໃຫ້ໃຜຊັ້ນ? ບໍ່ໄດ້ຕຳເດ້. ບໍ່ໄດ້ຕຳ ຖິ້ມເລີຍ. ຖິ້ມແຫຼະ. ເຮັດຈັ່ງໃດເນາະ? ຖິ້ມບໍ່? ໂດຍ. ເສຍດາຍ. ເອົາໄວ້ນີ້ ຍັດໃສ່ຖົງ ໃສ່ຕູ້ເຢັນ ເຫັນບໍ່? ມັນຊິບໍ່ແຊບຕິ? ແຊບ ແຊບ. ມັນບໍ່ກອບຄືຕອນເກັບໃໝ່ໆ. ເດ້ ຕຳໃຫ້ບໍ່ເຈັບກິນກໍໄດ້. ກິນບໍ່ສົມບໍ່? ເອົ້າ ບໍ່ຢາກລົບກວນເນາະ. ຄັນກິນກໍຊິຕຳໃຫ້. ເສຍດາຍຕິ ຕຳ ໃຫ້ກິນ. ໄປເກັບຢູ່ສວນ ຝົນຕົກກໍໄປເລີຍ. ເຈົ້າຊິຕຳເບິ່ງ. ຕຳຄາວດຽວ ໄດ້ເຂົ້າປຸ້ນກໍຊື້ໄວ້. ບໍ່ ເຂົາບໍ່ຢາກເຂົ້າປຸ້ນ ບໍ່ຢາກປານໃດ. ຊິຕຳກັບເຂົ້າປຸ້ນບໍ່? ບໍ່ ກັບເອົາ. ກັບເຂົ້າປຸ້ນ. ໂດຍ. ຕຳກິນກັບເຂົ້າປຸ້ນບໍ່? ໂດຍ. ອ້າຍນ້ອງກິນບໍ່? ບໍ່ ມື້ໜ້າຊະ. ຄ່ຳມືດແລ້ວ. ບໍ່ຢາກລົບກວນເນາະ. ກໍບໍ່ລົບກວນດອກ ແຕ່ມັນ ຕຳຄາວດຽວ. ເຮັດຕົ້ນເຈົ້ານະ ບໍ່ຢາກໃຫ້ເຈົ້າເມື່ອຍ. ບໍ່ເມື່ອຍນະ ຕຳຄາວດຽວ. ໂອ້ ມາແປກເດ້ມັນ ຕົ້ນ ໄອ້ຕົ້ນ ເອົ້າ. ຄືວ່າດຽວນີ້ກໍມີການອີ່ຕົ້ນ ມີຫຍັງຢູ່ເດນີ້. ເອົ້າ ເຈັບຊິເຮັດຫຍັງ? ຮະ ນ້ອງໜູຊິເຮັດຫຍັງກະອີ່ຕົ້ນໝົດນະ. ໄປທ່ຽງອີ່ຕົ້ນ ເຮັດເອງເລີຍ. ເຮັດເອງບໍ່? ຄວາມໝາຍຄື ບໍ່ເຈັບເຮັດນີ້ ຄວາມໝາຍ ບໍ່ ຄວາມໝາຍຄື ພໍແລ້ວ. ເປັນບໍ່ ຕຳສົມຫຸ່ງເປັນບໍ່? ຮະ? ເປັນຢູ່ຕິ? ໂອ້ ກໍເປັນຢູ່ ແຕ່ວ່າບໍ່ແຊບ. ໂອ້ ຢ່າ ນະ ເປັນຢູ່ ແຕ່ວ່າບໍ່ແຊບ ອາຍ. ຄັນຢູ່ຄົນດຽວ ຕຳກິນເລີຍ ໃສ່ເກືອ ໃສ່ແປ້ງນົວ ປາແດກ ຮຽບຮ້ອຍ. ອ້າວ ສ່ຳນັ້ນແຫຼະ. ສ່ຳນັ້ນແຫຼະ ຕຳບັກຫຸ່ງ ໃສ່ເຄື່ອງປຸງ ໝາກເລັ່ນ ໝາກນາວກໍມີເບິດ. ຄົບເບິດລະ? ໂດຍ. ຄົບບໍ່? ຄົບ. ໝາກເຜັດແຫ້ງນີ້. ຄົບອີ່ຫຼີບໍ່? ເອົາ ກໍຄົບເຄື່ອງປຸງ. ອີສາມາແນມສາຍ. ບໍ່ ເພາະວ່າຄົບບໍ່ເຄື່ອງປຸງ ກໍບໍ່ຢາກລົບກວນມັນເດິກດື່ນ ເພາະວ່ານ້ອງເພິ່ນກໍມີແນວກິນຢູ່ເດ້. ຄັນບໍ່ມີແນວກິນກໍໃຫ້ນ້ອງເພິ່ນຕຳ ເຮົາກໍກິນ ກິນໄດ້ບໍ່ຫຼາຍ. ຈັກນາທີແລ້ວປະຕູນ? 26. ສົມຄວນນະ ສົມຄວນເມືອແລ້ວ ລົບກວນດົນນະ. ຕົວຢ່າງວ່າຈຸອ້າຍເມືອນີ້ ນ້ອງຊິໄປໃສບັດນີ້? ກໍໄປເບິ່ງວ່າເຮັດກິນແລ້ວລະບໍ່ ຄັນແລ້ວກໍເອົາມາກິນເຂົ້າຢູ່ນີ້ ຖ້າສາວມອນມາແຕ່ສວນ ກິນເຂົ້າ. ເພິ່ນຍັງບໍ່ທັນມາບໍ່? ຍັງ ພວກເພິ່ນໄປປູກຜັກ. ໂອ້ ມັນດຶກແທ້. ຄືນນີ້ແຕ່ 8 ໂມງມາເຮືອນ. ອ້າວ ເຂົາຄິດວ່າຈະນອນສວນລະ. ຄືນເທົ່າໃດ? ຮະ? ວັນເທົ່າໃດ? ລາວຊອຍນ້າສາວລາວ. ອ້າວ ເຮັດຮອດ 8 ໂມງ 9 ໂມງນະ. ປູກຜັກປູກຫຍັງ. ແມ່ນ ປູກ ຝົນຕົກເຮົາກໍບໍ່ໄດ້ປູກ ບໍ່ທົນແຂງຝົນ ເຮົາກໍຢຸດຜັກ. ປູກມັນເດືອນແລ້ວເຮົາກໍປູກໂລດ ມັນ ແມ່ນ ຈັ່ງ ບັດນີ້ເບ້ຍຜັກເຈົ້າລົກມັນກະເທີນແລ້ວ ມື້ວານ. ເຈົ້າໄປໃສມື້ນີ້ເຈົ້າ? ຂ້ອຍໄປຕັດຜັກ. ຕັດຜັກ. ໂດຍ ວານນີ້ຕັດຜັກ. ແຕ່ກໍດີເດ້ ຕັດຜັກເມື່ອຍບໍ່ ກັບເສຍຫຍ້າ ອັນໃດເຈົ້າເລືອກເອົາ? ກໍເມື່ອຍຢູ່ຕັດຜັກ ແຕ່ວ່າເຮົາເມືອໄວຫັ້ນນະ ເຮົາກໍໄດ້ພັກຜ່ອນ. ຄືມື້ນີ້ເມືອແຕ່ຮອດບ້ານ 11 ໂມງ. ແຕ່ວ່າໄດ້ເງິນກໍສູງແດ່ເນາະ. ໂດຍ ເສຍຫຍ້າກໍຈັກວັນເທົ່າໃດລະຈ້ະ? 150,000. 150,000 ກັບແສນ ບໍ່ມີ 180,000 ນີ້ແຫຼະ 180,000 200,000. 180,000. ດຽວນີ້ບໍ່ມີດອກ 150,000. ມີບໍ່? ບໍ່ໄດ້ຈ້າງແລ້ວນະ ຊ່ວງນີ້. ບໍ່ມີດອກເນາະ. ເຂົາຈ້າງ 200,000 ກັບ 250,000 ແລ້ວກໍ 180,000 ຕ່ຳສຸດແຕ່ 180,000 ປູກຜັກ. ຄືທາງເຮົາໄດ້ 150,000 ກໍໄດ້ 150,000 130,000 ທາງບ້ານ. ຕັດຜັກນີ້ 200,000 ນະ. ໂດຍ. ສູງເດ້ ເທົ່າໃດ? ນ້ອງໄດ້ສູງສຸດເທົ່າໃດ? ວັນນີ້ລະໃຫ້ 300,000 ແບບຕັດຜັກພີ່ນ້ອງນະ ບໍ່ໄດ້ຮັບຈ້າງຕັດຜັກຄົນອື່ນ. ອໍ ຄັນເພິ່ນກຳໄລຫຼາຍ ເພິ່ນກໍໃຫ້ຫຼາຍ. ບໍ່ແມ່ນ ແບບຜັກເປັນລາຄາລາວກໍໃຫ້ຕື່ມ ໃຫ້ຊື້ຂະໜົມໃຫ້ເດັກນ້ອຍແດ່. ໂລເທົ່າໃດອັນນັ້ນຜັກໂສ? ຜັກໂສມື້ນີ້ 4,500 ມື້ວານນີ້ 5,000 ຜັກກາດຫັ້ນໂລ 6,000 ວານນີ້ຕັດ. ແຕ່ເບິດແລ້ວຜັກກາດຮອດວານນີ້. ແຕ່ຕົ້ນເນາະ. ສະແດງວ່າມື້ນີ້ນີ້ ຈະໄດ້ໃຫ້ຈັກພັນນີ້ເຮົາ ຈັກໂລ? ສອງ 2 ໂລ. ສອບໜຶ່ງ. ຮະ? ສອບໜຶ່ງ. ເຈົ້າຊິໃຫ້ສອບໜຶ່ງ? ໂດຍ. ຂ້ອຍເຫັນຄືວ່າ ຈະໄປເທິງບໍ່? ນີ້ຢູ່ເຮືອນ ເອົາມາແລ້ວ ຄິດວ່າພວກອ້າຍຊິມາໄວ ເອົາມາໄວ້ຢູ່ເຮືອນ ເພາະວ່າລົດມານຳຫຼັງ ລາວຍັງຂາຍຜັກຊອຍເຂົາເດ້. ເຈົ້າຊິໃຫ້ສອບໜຶ່ງບໍ່? ໂດຍ. ມີຜັກກາດກັບຜັກສູດ. ອໍ ເຈົ້າ. ສອງຢ່າງ ວ່າຊິເກັບຍ້ອນອຶ ໃຈຫຼາຍໆເດີ. ໂດຍ. ໃຈດີເນາະ. ບໍ່ເປັນຫຍັງ ເອົາ ຜັກມັນຫຼາຍ ເອົາມາໃຫ້ທີມງານພວກອ້າຍກິນ ມາໃຫ້ພີ່ນ້ອງ. ດີແລ້ວ ໃຈດີ ຫາຍາກເດ້. ຜັກຫຼາຍ ກິນກໍບໍ່ເບິດ ແຕ່ວ່າເອົາມາເທົ່າໃດກໍກິນບໍ່ເບິດ. ເອົາເລີຍ ລົ້ມເລີຍ. ເອົາ ກໍບໍ່ເວົ້າລົ້ມຫັ້ນນະ. ຮະ ອັນນີ້ບໍ່? ໂດຍ ເອົານີ້ເລີຍ. ໂອ້ ນາງຢາຍຈັ່ງຊັ້ນຕິ. ບໍ່ໄດ້ຟັງຫຍັງບໍ່? ບໍ່ໄດ້ວ່າຫຍັງເນາະ. ເວົ້າຢູ່ ແຕ່ນຳນ້ອງໜູ ມີແຕ່ເພິ່ນເວົ້າສອງຄົນເນາະ. ຊິເວົ້ານຳບ່າວນົງຈັກເທື່ອ. ເວົ້າ ບໍ່ເວົ້ານຳບ່າວນົງ ໃຫ້ບ່າວນົງນັ່ງເຮັດຫຍັງ? ບໍ່ໄດ້ເຈີເດ້ ເພິ່ນບໍ່ໄດ້ເຈີ ເທົ່າໃດ ອາທິດໜຶ່ງເດ້. ໂອ້ ຄິດຮອດ. ບໍ່ ເພາະວ່າເຮົາຢູ່ກັບອ້າຍນົງເບິດມື້ເບິດຄືນເດ້. ເບື່ອເລີຍ. ໂອ້ ຄັນຊັ້ນກໍບ່າວນົງ. ບໍ່ແມ່ນ ຄວາມໝາຍຄືມາຖາມນ້ອງເພິ່ນ ເພາະວ່າດົນບໍ່ໄດ້ເຫັນເດ້. ມາຖາມວ່ານ້ອງເພິ່ນຄິດຮອດທີມງານບໍ່ ທີມງານບໍ່ໄດ້ມາຫານະ. ແນວນັ້ນບໍ່? ຄິດຮອດຢູ່ບໍ່? ຄິດຮອດ. ເອົາຕົງໆ ຄິດຮອດບໍ່? ຄິດຮອດ ອັນເລື່ອງແບບ ຍ້ອນຫຍັງ ແລ້ວກໍແບບວ່າ ເປັນຫຍັງເຈົ້າວ່າຄິດ ເຈີຫຍັງຈຶ່ງຄິດຮອດ ເວລາໃດຈຶ່ງຄິດຮອດ ປະມານ ເວລາໃດເຈົ້າຄິດຮອດ? ບໍ່ຈັກຊິບອກ ແຕ່ວ່າ ສະແດງວ່າ ຢາກໃຫ້ຜັກ ຢາກຝາກຜັກໃຫ້ທີມງານ ບໍ່ມີຫຍັງໃຫ້ ເພາະວ່າພວກອ້າຍມາຫຼາຍເທື່ອ ອໍ ກໍບໍ່ມີຂອງຝາກຂອງຕ້ອນ. ໂດຍ. ມອບນ້ຳໃຈ. ໂດຍ. ກໍເຫັນບ່າວເຈັບໂທແຕ່ຈັກໂມງ ຈົນຄ່ຳແລ້ວ ສົງໄສຊິບໍ່ມາແລ້ວ ຜັກຊິເນົ່າແລ້ວ ເກັບມາໄວ້ສອບໜຶ່ງ. ຄິດຮອດເລີຍ ຄິດຮອດເດ້ ອ້າຍເຈັບບໍ່ເຫັນມາຈັກເທື່ອ ເປັນຫຍັງເນາະ? ແລ້ວແຕ່ ຊິວ່າຢອກວ່າຫົວເດີພີ່ນ້ອງນະ ກໍແມ່ນຄວາມຈິງ ບ່າວເຈັບໂທລະ ໂດຍ ໂທຫານ້ອງເພິ່ນ. ໂດຍ ແຕ່ວ່າໂທລະສັບບໍ່ໄດ້ຍິນສຽງປານໃດ. ໂທລະສັບເພແລ້ວ. ໂດຍ. ຊື້ໃໝ່ເດີເຈັບ ຕິດຕໍ່ຊື້ໃໝ່. ຊື້ໄດ້ຄັນຖືກເດ້ 12 ລ້ານ 12 ລ້ານເດີພີ່ນ້ອງເດີ 12 ລ້ານບາດ ນີ້ເງິນເຫຼືອ 20 ພັນ ນີ້ເລກບ່າວເຈັບ ບໍ່ຮູ້ວ່າຖືກຫຼືບໍ່ ເບິ່ງຊິອ່ານໃຫ້ຟັງ 349433 ທາງນີ້ອີກ 349433 ຮະ ອ້າວ ເລກຄືກັນ. ອ້າວ ສອງໃບເດ້ ມັນຢູ່ໃບດຽວ ບາງທີ 12 ລ້ານ 12 ລ້ານບາດເດ້. ໂດຍ. ຂ້ອຍຊື້ເລີຍດິນນີ້ ຂ້ອຍໃຫ້ເຈົ້າເລີຍຕອນນີ້. ຄັນຖືກເລກກ່ອນ ວ່າຄັນຖືກກໍໃຫ້ເລີຍເດ້. ໂອ້ຍ ແມ່ນ 18 ລ້ານບໍ່? 18 ບໍ່? ບໍ່ໄດ້ແລ້ວ 12 ລ້ານ. ແມ່ນບໍ່? 8 ລ້ານບາດ ໃກ້ໆ ຕົງນີ້ ຂາຍເຄິ່ງກໍບໍ່ຂາຍເດ້. ຕົວຢ່າງວ່າ ນີ້ເດ້ ຢູ່ນີ້ ເຂົາຂາຍ. ດິນນີ້ກໍຊື້ໃຫ້ ເອົາບໍ່? ເອົາ. ແຕ່ວ່າມັນອອກເດ້ ເຮົາບໍ່ຮູ້ເດ້ເລກອອກຫຍັງ. ເລກທ້າຍ. ແຕ່ບ່າວເຈັບຊື້ທ້າຍ 433 ສອງໃບເດີພີ່ນ້ອງເດີ. ເມັ້ນມາແດ່ວ່າເລກອອກຫຍັງ. ເຈົ້າກໍຕວດເບິ່ງ. ໃຊ່ ເຮົາຮູ້ບໍ່ເລກເທົ່າໃດເທົ່າໃດ ຖືກເທົ່າໃດ? ຄົນຫວຍເບິ່ງ ເບິ່ງ ເລກອອກຫຍັງ. ເບິ່ງ ເບິ່ງເລກທ້າຍເດີ ທີ່ຖືກນີ້ຊື້ໃຫ້ນະນ້ອງໜູຕອນໜຶ່ງ. ຕວດເລກອອກຫວຍພັດ ຫວຍໄທ. ອໍ ລາງວັນທີ 1 ມີໜຶ່ງລາງວັນ 6 ລ້ານບາດ. ໂອ້ ສອງໃບພໍດີ 12 ລ້ານຂອງຂ້ອຍ. ລາງວັນທີ 2 ຫ້າລາງວັນ ລາງວັນລະ 200,000 ບາດ. ລາງວັນທີ 3 10 ລາງວັນ 80,000. ລາງວັນທີ 4 ສິງຫາຄົມບໍ່ນີ້? 10 ລາງວັນ 40,000. ຮະ ເດືອນສິງຫາຄົມບໍ່ນີ້? ຫຶ? ສິງຫາຄົມບໍ່? ໂດຍ. ເບິ່ງ ເບິ່ງ ສິງຫາຄົມບໍ່? ລາງວັນທີ 5 ສິງຫາຄົມ 100,000. ນີ້ເລກອອກ ບໍ່ຖືກ ບໍ່ຖືກຈ້ະ. ລາງວັນ ເອົາໝອນມາ 79. ພໍດີມາແລ້ວສວນ ຜູ້ສາວ ນ້ອງມອນ. ໂດຍ 79 ອອກ. ນ້ອງມອນ 79 ພັກຢູ່ນີ້. ອໍ ລາວ ລາວມານອນຢູ່ນີ້ສອງຄົນເດ້ທີນີ້. ບໍ່ ໂອ້ ບໍ່ເບິ່ງດອກ ຄັນບໍ່ມີເລກ 3 ເອົານ້ອງນົວໄວ້ເຮັດແນວ ຈະບໍ່ມີບຸນ ຈະບໍ່ໄດ້ດິນ. ຕວດເບິ່ງ ອອກຢູ່ບໍ່? ໃຫ້ມັນອອກຊະ ເລກອັນນີ້ ພໍໄດ້ຊື້ດິນນີ້ຕອນໜຶ່ງໃຫ້ນ້ອງນົວ. ໄດ້ບໍ່? ໄດ້ ໄດ້. ເອົາໄວ້ກ່ອນ ບາງທີເຫັນເຂົາກໍຄ່ອຍເອົາໄວ້ນຳເຈົ້າ ແຕ່ມັນບໍ່ຖືກແຫຼະ. ອ້າວ ອັນນັ້ນອົງຖືກບໍ່? ຈັກແລ້ວ ຕວດເບິ່ງ. ໄມ່ຖືກຄັບ. ນີ້ ຄົນໄມ່ຖືກລາງວັນອະໄລຄັບ. ເລກເຮົາເອົາ ຕົວນີ້ເຮົານະ ຊື້ຢູ່ໃສເລກ? ຢູ່ໄທ ເຮົາກໍຢູ່ໄທ ໄທມາຂາຍເດ້ ຢູ່ມຸກດາຫານ. ໄມ່ຖືກຄັບ ບໍ່ຖືກມາສອງ ຢຸດກ່ອນກໍໄດ້ ໃຫ້ນ້ອງເພິ່ນຂຶ້ນມາກ່ອນ. ຢຸດກ່ອນ ເຊັງນະ. ສະບາຍດີເດີນ້ອງເດີ. ໂດຍ ສະບາຍດີ. ນີ້ ຄຸນໄມ່ຖືກລາງວັນອະໄລເລີຍ. ເອົາໄວ້ ເອົາໄວ້ເບິ່ງວ່ານີ້ ເລກບ່າວເຈັບຊື້ຕອນນັ້ນ ຮູ້ບໍ່ອ້າຍຊື້ເບິດເທົ່າໃດນີ້? ອ້າວ ແສນປາຍ. 500,000. ອັນນີ້ 500,000. ບິນໜຶ່ງເທົ່າໃດ? ບິນໜຶ່ງຫວາ? ບິນໜຶ່ງກະເທົ່າໃດ? 100 ກວ່າບາດ ບໍ່ຫຼາຍດອກ 100 ກວ່າບາດເອງ. 70 ປາຍພັນ 140,000 ສອງໃບກວ່າ ຄັນຖືກ 12 ລ້ານບາດ. ໂອ້ ໄຄແນ່ ໄຄແນ່ ບໍ່ຖືກ. ອາບນ້ຳບໍ່? ຍັງ ກຳລັງ ຫາກະມາບໍ່? ນີ້ເລກອ້າຍອານົງ ນີ້ເລກ ອ້າວ ໂອເຄ ບັດນີ້ເດີ ເດີນທາງກັບແລ້ວບັດນີ້. ໂດຍ. ຫາຍຄິດຮອດແລ້ວບໍ່? ຫາຍແລ້ວ. ຫາຍແລ້ວ ສັ່ງຢາກໄລ່ເມືອແລ້ວບັດນີ້. ບໍ່. ຢາກໃຫ້ຢູ່ບໍ່? ເອົາມື້ໜ້າມາໃໝ່. ຢາກໃຫ້ຢູ່ບໍ່? ແລ້ວແຕ່ສະດວກ. ອ້າຍອານົງໄປໃສ? ຮະ? ເອົາ ບໍ່ໄດ້ວ່າເນາະ ເຮົາກໍນີ້ແຫຼະ. ໄປເດີພໍ່ແມ່ພີ່ນ້ອງ ບ່າວເຈັບກໍຈົບຄລິບກ່ອນເດີ ເຈີກັນຄລິບໜ້າພີ່ນ້ອງເນາະ. ສຳລັບຄລິບນີ້ມັນຍາວລະພີ່ນ້ອງເອີຍ ສະບາຍດີເດີ. ສະບາຍດີ. ໄປ ບາຍບາຍ ພີ່ນ້ອງ. ເຮົາຢອກກັນ.